ነርሕበኩም ምድረይም ወቅሩብ እንደገበኩም ዲብ ታብዖት ቴሌቪዝዮን ኤርትርያ ላተትረከቡ ሓይሳም ወሓይሳት ኤፈትና ግለለ ሰዓት ለለዳለ ኣክባር እንተጸባጥና ማጻምኩም ህሌና። ኣክባር ላቀርብልኩም ረመዳን መሐመድ ኑር ተይበና። ኣሰልፍ ኣርስ ኣኽባር። ርኢስ ኢሳያስ ወርኢስ ውዘራእ ኢትዮጵያ ወሳም መሊክ ዓብደልዓዚዝ ሰርገው። ከተ ዱኻላ ራማት ዮም 15 ሰፕተምበር ተከሰተ። እቲ ሳዋ ሰሚናር ግል ኣንፋር 32 ደውረት ክድመት ወጠን ተሃይባ። ሜራት ኣንፋር ጀብሀት ተሕሪር ኦሮሞ ኣዲስ ኣበባ ኣተው። ጥያራ ሐርብ ኢትዮጵያ ድድ ሸባብ ለክፍ ወደያ። ፊሊፒንስ ውዱፍ ላላ ሞጅ ወስረፍሪፍ ማንጉክ ብቆ ሰበባ። ርኢስ ኢሳያስ ኣፈወርቂ ወርኢስ ውዘራእ ፌደራልየት ዲሞክራትየት ጀምሁርየት ኢትዮጵያ ዶክተር ኣብይ ኣሕመድ ዕላቀት ኤርትርያ ወኢትዮጵያ ክም በዲራ እግል ተአቅብል እባ ነስኦ መባደረት ሰላም ናይ ስዑድያ ለዐቤት ጃኢዘት ውሳም መሊክ ዓብደልዓዚዝ ሰርገው። ክልኢቶም ለሜርሐት እላ ጃኢዘት እላ እግል ልንሶ ለቀድረው እተ ሐልፈ ወርሕ ዩልዮ ዲብ አስመራ ለፈረመው እትፋቅየት ዮም ሰንበት ዐባይ 16 ሰፕተምበር መሊክ ስዑድያ ሰልማን ቢን ዓብደልዓዚዝ ዲብ መዲነት ጀዳ እተነዘመዩ አሚን ዓም መነዘመት መጅልስ ቅራን አንቶኒዮ ጉቴሬዝ ወወሊ ልዓህድ መምለከት ስዑዲ ወወዚር ድፋዕ መሐመድ ቢን ሰልማን እተ ክምሰልሁመ ወዚር ካርጅየት እድንያይ ዕላቃት ኡመራ ሼክ ዐብዱላሂ ቢን ዛይድ አልናህያን ወብዕዳም እተ ሐድረው እተ ዓደት ዲበ ዳሕረት እተ ኢነተ። ለእብ ነሺድ ወጠን ኤረትርያ፣ ኢትዮጵያ ወስዑድያ እተ ክምሰልሁመ ሴራር ሕሽመት ለተሌት ዓደት፣ ርኢስ ኢሳያስ ወርኢስ ውዘራእ ኣብይ ኣሕመድ ሰነድ እትፋቅየት ሰላም ወምስንዮት መዓወነት ሻምለት ክም ፈረመ ወካይል ውዛረት እዕላም ምን አካን ሐበረው። እተ ዓደት እብ ጀህት ኤረትርያ ወዚር ካርጅየት አሰይድ ዑስማን ሳልሕ፣ ጌምያይ ርኢስ አሰይድ የማነ ገብረአብ ወሙዲር መክተብ ርኢስ አሰይድ አሚን ሐሰን ሹሩካም ህለው። ርኢስ ኢሳያስ አፈወርቂ እት ለዓደት እግል ልሻርክ ዲብ ዮም 15 ሰፕተምበር አምሱይ አስክ ስዑድያ ሳፈረ። እድንያይ መከሪ ጥያራት ጀዳ እተ በጽሐት ኢነት አሚር መሓፈዘት መካ አሚር ኻልድ ቢን ፈይሰል አስዑድ ለመርሐው ውቁላም ሰብ ሰልጠት ስዑድያ ከበተው። ርኢስ ኢሳያስ አፈወርቂ ወርኢስ ውዘራእ ፌደራልየት ዲሞክራጥየት ጀምሁርየት ኢትዮጵያ ዶክተር ኣብይ ኣሕመድ ዲብ ዮም 9 ዩልዮ እት አስመራ እባ ፈረመው ሐምስ ንቃጥ ለቡ አዋጅ ሰላም ወምስንዮት ኤረትርያ ወኢትዮጵያ 20 ሰነት ለአተላላ አዋይን ሐርብ ካቲመ ሰበት ወደው እግሉ፣ ሕዱድ ክልኤ ለደውለት ምን ሐልፈ ዮም 11 ሰፕተምበር እግል ሐረከት ሸዐብ ወዐፍሽ ክምሰል ትከሰተ ልትአመር። ክልኢቶም ለሜርሐት ዲብ ዮም 24 ዩልዮ ሰነት 2018 ናይ ኢማራት ለዐቤት ጃኢዘት ውሳም ዛይድ ክምሰል ሰርገውመ ህዬ ለልትፈቀድ ቱ። እብ ጀህት መሓዝ መረብ ኤረትርያ ወኢትዮጵያ ለለአትራክብ ናይ መዋሰላት ምድር ከጥ ዐዲ ኻላ ራማ ዲብ ዮም 15 ሰፕተምበር እግል ሐረከት ሸዐብ ወዐፍሽ ትከሰተ። እሊ አተላላይ ናይላ ዲብ ዮም 11 ሰፕተምበር ርኢስ ኢሳያስ አፈወርቂ ወርኢስ ውዘራእ ፌደራልየት ዲሞክራጥየት ጀምሁርየት ኢትዮጵያ ዶክተር ኣብይ ኣሕመድ እንደ ሐድረው ለአከስተው ክልኦት ከጥ መዋሰላት ምድር በህለት ደባይ ሲመ ቡሬ ወአሰርሐ ዛላምበሳ ቱ። ዲብ ዮም 9 ዩልዮ ሰነት 2018 ለትፈረመት አዋጅ ሕበር ሰላም ወምስንዮት ክልኤ ለሕኩመት ፍንጌ ኤረትርያ ወኢትዮጵያ ናይ መዋሰላት፣ ትጃራት፣ እትሳል፣ ልቃት እብ ሐዲስ እግል አንብት እግል ልትከደም ለልብል ንቃጥ ለከምክም ቱ። ሸባባት ርእየት ሕበር ጠቢዐት ወፈሀም እንደ ጠወረው ወአስባቀው ናይ ወጠን ወሀውየት መስኡልየት ለረፍዖ እተ መርሐለት መዋሰላት መዋረሰት ሰበት ተ ለቴተነ በራምጃት ብነ ወዐቦት ወጠን እበ ተደምዕ ገበይ እግል ልሰርገል ሸባባት ደረሰ ራክባሙ ለህለው አብካት ተዕሊም እብ ዋጅብ እንደ ትነፈዐው እቡ አምር እግል ልክሰቦ ወባሕሲን እግል ልግቦ መስኡል ወኪል አምን ወጠን ኤረትርያ ብርጋደር ጀነራል አብርሃ ካሳ ትፋቀደ። ብርጋደር ጀነራል አብርሃ ካሳ ዮም 16 ሰፕተምበር እግል አንፋር 32 ደውረት ክድመት ወጠን ዲብ ወደዩ ሰሚናር አምን ወወጠን ወመትቃዋም ፈዛዐት ሸባባት ለልብል አርእስ እቡ ለገብአ ሰሚናር፣ ዐዳለት እጅትማዕ እግል ትትመደድ ወዐዳለት እጅትማዕየት እግል ትትመደድ ዲበ ገብእ ለህሌት ፊራሮ ወጠን፣ ፈዛዐትና፣ መትነዛምና ወመሻረከትና እግል ነአተርድ ወጅብ ሐቆ ለቤለ፣ እብ መብደእ መተንካብት ኖስ ልሰርገል ለህለ በራምጃት ዐማር ወብናእ መስኡልየት ሸባብ ሰበት ቱ፣ ሩእየት ወጠን እግል ትትአከድ ወአተላላይ ወጠን እግል አድመኖት፣ እብ አምር ወምህነት ለበሽለ መዋጥን ሰበት ለአትሐዜ፣ ሸባባት ፈዛዐቶም እንደ ዐበው እግል ዐቦት ወጠኖም እብ ዕጹፋት እግል ልክደሞ መርሐለት ለትጠልበ ክምሰል ታመ ህዬ አፍሀመ። አድመኖት ስያደት ናይ አውለውያት ክምሰልቱ እንደ አትፋቀደ ብርጋደር ጀነራል አብርሃ ካሳ፣ ሸባባት ሕርየት ለአመጽአው ወእት ዐውቴ ለአብጽሐውና ቶም ዲብ ልብል፣ እማነት መብዳእ እንደ ተበዐው፣ ዓዳትነ ወአፍካርነ እግል ለአክርብ ለልትሐበክ ዋይዲባት እብ አምር እግል ንጋብሁ፣ ታሪክ መዳፍዐት ሸዐብ ኤረትርያ ዲብ አጅያል ሐዲስ እግል ልትዐዴ፣ ከዲም ክም መዋጥኒን መስኡልየቶም ክምሰልቱመ ህዬ አብርሀ። አምር ወበሐሰ ተጃርብ ቀዳም ሸነኮት ሚ ጋረቼ ለለአሰምዕ አፍካር፣ ከሲብ አምር ዓም፣ ተሐድያት ወፈርሀት እብ ዋጅብ ፈረጎት፣ ምን ወጠን ለኢለአቀድም አፍካር መትሐራር፣ ሩእየት ታመት ክምሰልሁመ መስደድ ሕበር እብ ሒለት ወውሕደት ጋብሆት፣ ምና ሰውረት ኤረትርያ ለተዐወተ መካይድ ክምሰልቱ እንደ ሐበረ ብርጋደር ጀነራል አብርሃ ካሳ፣ ሸዐብ ኤረትርያ ጌዳን ላለቡ መሐለኪት እንደ ተዐዳ እት ኩሉ መጃላት እስትሽሃድ እንደ ደፍዐ ለረክባይ ዐውቴ መርጃዕ ታሪኩ ክምሰልታመ ህዬ ሸርሐ። መስኡል ወኪል አምን ወጠን ብርጋደር ጀነራል አብርሃ ካሳ ደንጎባ፣ ምስጢር ዐውቴና ብዝሕ አርዛቅ እንደ ኢገብእ፣ ፈዛዐት ወውሕደት ለቡ ርዝቅ ሸዐብነ ክምሰልቱ እግል ልትአመር ወጅብ እንደ ቤለ፣ ሸባብ ዓዳቶም ወሰዋልፎም እግል ኢልውረሶ ወኢልሕፈዞ እቱ ለገብእ ሐርብ ዐቅልየት እብ ዋጅብ እንደ ፈሀመው፣ ኩሉ ዋይዲባት ወመሐለኪት እብ አምር እግል ልጋብሆ እት ኩሉ መጃላት ወጠን ዶር ሜርሒት እግል ልቀድመ ትፋነ። ምሽተርከት ዲበ ሀበው ረአይ፣ አምር እንደ ከስበው መስተቅበሎም እግል ለአድምኖ ሕኩመት ወሸዐብ ወዱ ለሀለው ካድም እግል ልትዐወት መዳላዮም አከደው። አቅሊም ዐንሰበ ለህለው ሸቃላ ፈህሞም እንደ ዐበ መስልሖም እግል ልትሐፈዝ ዲብ ኮንፈደራልየት ሸቃላ ኤረትርያ እግል ልትነዘሞ ሊከት ቀደመ። መስኡል ኮንፈደራልየት ሸቃላ ኤረትርያ አቅሊም ዐንሰበ ሰይድ አቶ ብርሃን ገብራት እግል ኤሪና እት ለሀበ ሐብሬ፣ መአሰሰት ለኮንፈደራልየት እብ አዋጅ ቃኑን ዐመል ለልትመቃርሕ መአሰሳት ክምሰል ከምክም እንደ ሐበረ፣ ዲብ ሕፍዘት ሕቁቅ ሸቃላ ጠወሮት መቅደረት አንፋር እተ ክምሰልሁመ ደሐን ወዓፍየት ለሸቃላ ዲብ አድመኖት ገሌ ምን አግደ ወራታቱ ክምሰልቱመ ህዬ ሸርሐ። ሐቅ ወዋጅባት ሸቃላይ ምን ሕድ ኢልትፈንተ እንደ ቤለ ሰይድ አቶ ብርሃን፣ እብ ዋጅብ ለሸቀ ሸቃላይ ምን ሃይበት ሽቅል ለወጅቡ ሐቅ እግል ልርከብ ፈሀም እግል ለህለ እግሉ ክምሰልቡ እንደ አትፋቀደ፣ ዲብ መሕበር መትከምካም ዲብ እሊ መጃል እሊ ክም ሰዴመ ህዬ ፍሁም ሀላ። እብ አምር ልግባእ ወኢአምር ሐቅ ሸቃላ ለኢለሐሽመ እግል ሃይባት ሽቅል ክምሰል ህለያም ዲብ ሸርሕ፣ ሐቆም ወዋጅቦም እንዴ ኢአመረው ዲብ መደረት ለልትረከቦ ሸቃላ ክምሰል ህለው እንደ ሐበረ ህዬ፣ ዲብ መሕበር መትከምካም መንፈዐት ሰበት ቡ፣ ሃይበት ሽቅል ሸቃላሆም እግል ልትከምክሞ እግል ለአትናዩቶም ትፋና። እት ኮንፈደራልየት ሸቃላ ለትከምከመው ሸቃላ ሐቆም ሐቆ ትከለአው፣ መሕበር ዲብ አካኖም አስክ ደንጎበ ክምሰል ልትጻገግ እግሎም እንደ ሐበረ ሰይድ አቶ ብርሃን፣ ለገብአ ሸቃላይ መሻክል ሐቆ ቡ፣ ቀድየቱ እብ ገበይ መክተብ ሐል እግል ትርከብ ክምሰል ቀድርመ ህዬ ሕቡር ሀላ። ሰይድ አቶ ብርሃን ደንጎበ መሳልሑ እብ ዋጅብ ለኢለምር ሸቃላይ ክምሰል ለህሌ ወዲ አግደ ሀደፍ መሕበር ክምሰልቱ እንደ ወደሐ፣ ኩሎም ሸቃላ እግል ልትነዘሞ ትላከ። ፈርዕ ኮንፈደራልየት ሸቃላ ኤረትርያ አቅሊም ዐንሰበ ዲብ ሰቡዕ አሳሲ መሓብር ወሐምሰ ፈርዕ ለልትከምከም ዝያድ 800 አንፋር ለቡ ቱ። ዲብ ምዲርየት ድባርዋ መክተበት ዲጂታል እግል ትግባእ ልትከደም ሀላ። እት ቅራአት ሐል ኩሉ ተ እበ ትብል ስክራት፣ በመናሰበት እድንያይት አምዕል ቅራአት ዲብ ዮም 13 ሰብተምበር ለገብአት ዓደት፣ እብ መባደረት ሑዳም ለአንበተት መክተበት ምዲርየት ድባርዋ፣ ዲብ ሰነት 2002 ሕኩመት እበ ወዴት እግለ ሰዳይት ክምሰል ጠወረት፣ አዜ ህዬ መክተበት ዲጂታል እግል ትግባእ እግል ልጅሀድ እግላ ክምሰልቱመ ሸርሐ። ምዲር ምዲርየት ድባርዋ ሰይድ ፍረወንጌል ተክለሃይማኖት በጀህቱ፣ ለመደት ቅራአት ጠወሮት አሳስ ናይ አምር ብቆዕ እግል ልትረከብ ለገብእ ጅህድ ክምሰልቱ እንደ ሐበረ፣ እዳረት ምዲርየት ድባርዋ ዲብ ጠወሮት ለመክተበት ሐድ ቅድረተ ክምሰል ትከድም ህዬ እኩድ ሀላ። እሊ ልታባኩም አክባር ቅበት ዐድ ቱ፣ ሐቆለ መትዓደይት በአክባር ካርጅ ንምጻእኩም ትምስል ነጽንሖ። ሜርሒት አንፋር ጀብሀት ተሕሪር ኦሮሞ ግድላሆም እብ ገበይ ሰላም እግል ለአተላሉ ዮም 15 ሰብተምበር ዐዶም አቶብያ አተው። መዲነት አዲስ አበባ እተ አተው እተ ኢነት ምን እድንያይ መከረይ ጥያራት ቦሌ አስክ ሜዳን መስቀል ከብት ሸዐብ ናይረት ገብአት እግሎም ዐለት። እሎም እብ ርኢስ ለጀብሀት አሰይድ ዳውድ ኢብሳ ለትመረሐው አንፋር ወሜርሒት እብ አሳስላ ዲብ ዮም 7 ኦጎስት ሰነት 2018 ምስል ሕኩመት ፈደራልየት ዲሞቅራጥየት ጀምሁርየት አቶብያ ዲብ አስመረ ለገብአት ህድግ ዕሬ ለአትበጽሐት እትፋቅየት ቶም እሊ ቀራር እሊ ለነስአው። ክለ ለጀሀት ሐቆ ለህድግ ዲብ አፍገረው ሸርሕ ሕበር ስኒን ብዙሕ ፍንጌ ሕኩመት አቶብያ ወጀብሀት ተሕሪር ኦሮሞ ለዐለ ሐርብ እንደ አክተመ፣ ጀብሀት ተሕሪር ኦሮሞ እት ቀድየት ኢትዮጵያ እብ ገበይ ሰላም ግድላሃ እግል ትሰርግል ክምሰል አተፈቀት ልዘከር። ለህድግ እብ ጀሀት ሕኩመት ኢትዮጵያ ርኢስ መንጠቀት ኦሮሞ አሰይድ ለማ መገርሳ፣ እብ ጀሀት ጀብሀት ተሕሪር ኦሮሞ ህዬ ርኢስ ለተንዚም አሰይድ ዳውድ ኢብሳ ገብአ። ቀደም እለ ሐረከት ቅዋት ዲሞቅራጥየት አምሐራ፣ ሐረከት ዲሞቅራጥየት ሸዐብ ትግራይ፣ ሐረከት ተሕሪር ቤኒሽንጉል ወብዕዳም ሕድ ለመስል እትፋቅያት ምስል ሕኩመት ፈደራልየት ዲሞቅራጥየት ጀምሁርየት አቶብያ ክምሰል ትፈረመ ልዘከር። ለአበዝሑ ምኖም ህዬ ኢትዮጵያ ክምሰል አተዎም ህዬ ልትአመር። ቅወት ጀው ኢትዮጵያ እተ ሐልፈያ ሰለስ አምዕል ዲብ ሶማል እበ ወደዩ ለክፍ ምን ልውሕዶ 70 አንፋር አሸባብ ክምሰል ትቀተለው ዔማታት አክባር ኢትዮጵያ ቅያደት ዴሽ እንደ ዘክረ ሸርሐ። በህጁም አሸባብ ዲብ ሶማል ፍሩር ለሀለ ዴሽ ሕፍዝ ሰላም እግል ሊደዩ ለአመመ ዐመልያት እርሃብ እግል ልፍሸል ለአመመ ክምሰል ዐለ ወክምሰል ተዐወተ ወቴ ሸርሐ። እምበል እሊ እበ ለክፍ ክልኤ አስልሐት ለጸዐነ መካይን ክምሰል ነደ ለቅያደት ዴሽ አፍሀመው። ምናተ ለህጁም እበ ከስስ እብ ጀህት ሰብ ሰልጠት ለተሀየበ ሐብሬ አለቡ። እምበል ኢትዮጵያ፣ ኬንያ ወአሜሪካመ ድድ ሐምለት እርሃብ ህጁማት ወጣይራት ወድያ ክምሰል ሀለያ ልትአመር። ፊሊፒንስ ሱዱፍ ለሀላ ሞጅ ወስረፍሪፍ ማንጉኩት በሳደፈት ብቆት ለሞቶ አንፋር 36 ባጽሕ ሀላ። በብቆት ለጠቢዐት ብዝሓም ብዕዳም ምክራዮም ቅዊስት ክምሰል ህሌት ተቃሪር ለሐብሮ፣ ሐድ 5 ሚልዮን ነፈር ተእሲር እኩይ ጋብቶም ክምሰል ሀላቱ ልሸረሕ ለሀላ። በከሰር ለሰማዩ ሐዘን ለሸርሐ ርኢስ ሮድሪጎ ዱተርቴ፣ እግል መንገፎ አረይ ለገብእ ወራታት እግል ልፍየሕ አማውር ሑሉፍ ሀላ። እብ ጀህት ብዕደት ዲብ ውላየት ካሊፎርኒያ አሜሪካ እበ ሳደፈ ሞጅ ወስረፍሪፍ ፍሎራንስ ምን ልውሕድ 13 ነፈር ሞተው። ዲብ ብንየት ተሕትየት እብ ዓመት አብያት ሰከን ህዬ ፍንቱይ ደማር ክብደት ክምሰል ጀሬት ሀይአት አሜሪካ ዲብ ሸርሖ፣ ዝያድ 3 ሚልዮን አካን ናይለ ውላየት እምበል ካርበት ክምሰል ተርፋመ ልሸረሕ ሀላ። እብ ሰበብ ለብቆት 10 ሚልዮን ነፈር ተእሲር ጋብቶም ክምሰል ሀላ ተአከደ። ናይ ደንጎበ ከበር ትርክ ኤስ 400 ለልትበህል አስልሐት ጥውር እግል ትምለክ ሐቅ ስያደተ ሕርያን ወጠና ክምሰልቱ ሕልፍ ቅብለት አትላንቲክ ኔቶ ሸርሐ። አሚን ዓም ናይለ ሕልፍ ጀንስ ስቶልተንበርግ ዲብ ዮም 15 ሰብተምበር እተ ሀበዩ ሸርሕ፣ ትርክ ለምን ሩስያ እግል ትትዛበየት እትፋቅየት ወደ እግሉ ለህሌት ሕገ ሚሳይል እግል ትምለክ ኔቶ ክምሰል ኢልትቃወም አፍሀመ። አሜሪካ ናይላ ዝበ ስታት ትትቃወም ክምሰል ጸንሐት፣ ምናተ ትርክ ለስላሕ እግል ትምለኩ ዲበ ለትሐዜ እዋን ህዬ እግል ትትናፈዕ እቡ ክምሰል ትቀድር ሸርሕ ጸንሐት። ትርክ ለዝያድ 400 ኪሎ ሜትር ራይም አው ሪም እግል ልሄርር ለቀድር አስልሐት እግል ለአፍሽል ለቀድር ሕገ ሚሳይል ሐቆ ለመልከቱ፣ ምን አሜሪካ እግል ትትዛቤን ለአተፈቀት እተን ኤፍ 35 ለጅንሰን ጣይራት ሐርብ እግል ትክሰረን ክምሰልቱ ሀይአት አሜሪካ ለሐዝሮ ክምሰል ጸንሐው ልትአመር። ምናተ ትርክ መቅደረተ አው መቅደረት ዐስከርየተ እግል ተአተርድ ኤስ 500 ለልትበህል ሕገ ሚሳይል እግል ትምለክ ምስል ሩስያ ተህድግ ክምሰል ህሌቱ ልትሐበር ለሀለ። ሩስያ እሊ ኤስ 400 ለልትበህል ሕገ ሚሳይል ቀደም እለ ዲብ ቻይና ወህንድ ክምሰል አዝቤቱ ለልትፈቀድ። ከሓይሳም ወሓይሳት ቴሌቪዝዮን ኤረትርያ እግለ ሰዓት ለለዳለ አክባር ለታም ሀለ ምስለ ተለ በርናምጃትና ወቅት ተመሪኩም።